ກະກາບສະບາຍດີ ສະຫວັດດີຄັບ ພໍ່ແມ່ພີ່ນ້ອງທຸກຄົນເນາະ. ມື້ນີ້ກໍບໍ່ໄດ້ລົງຄລິບດົນພີ່ນ້ອງ ຈົນຫຼາຍໆຄົນລືມແລ້ວລະ. ມື້ນີ້ເບມຈະພາພີ່ນ້ອງໄປເລາະເບິ່ງແບບ ບໍ່ແມ່ນເລາະດອກ ດຽວຊິໄປເດີນທາງດ້ວຍລົດໄຟຟ້າເນາະ ຢູ່ໃນປະເທດໄທ ວ່າເພິ່ນເດີນທາງຈັ່ງໃດເນາະ ໄປຈັ່ງໃດ ຊິເດີນທາງຈາກພະຫົນໂຍທິນມາເຕົາປູນເນາະພີ່ນ້ອງເນາະ ໄປເບິ່ງນຳກັນ. ເຮົາມາເລີ່ມແຕ່ສະຖານີພະຫົນໂຍທິນເລີຍເນາະພີ່ນ້ອງເນາະ. ຕອນນີ້ກະເບມຢູ່ພະຫົນໂຍທິນ ຢູ່ສະຖານີພະຫົນໂຍທິນ ຫຼືໃກ້ໆກັບຫ້າແຍກລາດພ້າວເນາະ ເຊັນທຣັນລາດພ້າວແຖວນັ້ນລະ. ເຮົາກໍລົງໄປໃຕ້ດິນເນາະ ລົດໄຟຟ້າໃຕ້ດິນເລີຍ ລົງໄປ ຄົນຫຼາຍພີ່ນ້ອງ. ມື້ນີ້ເປັນຕອນແລງວັນຢຸດນຳ ຄົນກໍເລີຍແບບວ່າຫຼາຍແດ່ ໄປທ່ຽວໄປຫຍັງຫຼາຍໆຄົນເນາະ. ກະໄປເບິ່ງນຳກັນເນາະ ການນັ້ນເດີນທາງໂດຍລົດໄຟຟ້າຂອງປະເທດໄທເນາະ ເພິ່ນເຮັດຈັ່ງໃດ ເພິ່ນໄປແບບໃດນະ ເພິ່ນລັກສະນະແບບໃດ ຄົນຫຼາຍຢູ່ບໍ່ ແອອັດຢູ່ບໍ່ ຫຼືວ່າເປັນແບບໃດເນາະ ໄປເບິ່ງນຳກັນ. ອັນນີ້ກໍຈະເປັນຮ້ານຄ້າເນາະ ແຕ່ວ່າມາຕອນແລງໆ ປະມານ 2 ທຸ່ມລະ ຕອນນີ້ 2 ທຸ່ມກວ່າໆລະ ຄົນກໍເລີ່ມປິດແລ້ວ ເລີ່ມປິດໂຕລົງລະ. ເຮົາຊິເດີນທາງຈາກພະຫົນໂຍທິນໄປເຕົາປູນພີ່ນ້ອງ ໄປລອງເບິ່ງປະມານຈັກສີ່ສະຖານີຈາກພະຫົນໂຍທິນໄປເຕົາປູນ. ກະນີ້ບັນໄດເລື່ອນ ຄືລົງມາຈາກຊັ້ນບົນແລ້ວກະມັນມີສອງຊັ້ນນະ ບັນໄດເລື່ອນສູງໆ ແລ້ວກະລົງອີກຊັ້ນໜຶ່ງ ຄືມັນໃຕ້ດິນສຸດໆເລີຍອະ ຢູ່ໃຕ້ດິນເລີຍເນີ້ຍ ຄົນນີ້ພຽບພີ່ນ້ອງ. ຄືມື້ນີ້ຖືວ່າເປັນວັນທີ່ຄົນຫຼາຍເຕີບ ປົກກະຕິບ່າວເອມມາເນີ້ຍ ຄົນຊິບໍ່ຫຼາຍປານນີ້ນະ ກະຄືເຂົ້າມາແລ້ວກະ ມັນບໍ່ແມ່ນວັນຢຸດນະ ແຕ່ວ່າມື້ນີ້ຮູ້ສຶກວ່າຈະເປັນວັນຢຸດເນາະ ຄົນກໍອອກໄປທ່ຽວ ໄປຫຼິ້ນໄປທ່ຽວຕາມທຳມະດາເນາະ. ກໍສ່ວນມາກກໍຫຼັກໆກໍຄືຊິມີແຕ່ໄວລຸ້ນພີ່ນ້ອງ ທຳມະດາກໍຊິໄວລຸ້ນຊ່ວງກາງໆຄົນປະມານເນີ້ຍ ເພາະເປັນຊ່ວງເຢັນໆຄ່ຳໆ ກໍຊິອອກທ່ຽວເນາະ ເປັນເລື່ອງປົກກະຕິຂອງຄົນທົ່ວໄປ ເພາະວ່າວັນຢຸດກໍຊິມີບ້າງເນາະ. ເຮົາກໍຄືກັນ ເຮົາຕ້ອງໄປຊື້ຫຼຽນກ່ອນເນາະ ເພື່ອໄປຢອດ ຊື້ຫຼຽນນຳເຈົ້າໜ້າທີ່ເພິ່ນ ເພື່ອຈະໄປຢອດແຕ່ຫຼຽນນີ້ລະ. ພໍໄດ້ຫຼຽນແລ້ວເຮົາກໍເດີນຕໍ່ພີ່ນ້ອງ ເດີນລົງອີກໄດ໋ ມັນຈະມີສາມຊັ້ນ ບໍ່ແມ່ນຕ່ຳໆໄດ໋. ດຽວເບມຈະພາໄປ ຄືປຶບໆ ກໍຄືອອກປະຕູ ເຮົາເອົາຫຼຽນແປະປຶບ ມັນກໍຊິອອກເນີ້ຍ ເດີນລົງອີກ ບັນໄດເລື່ອນອີກ ກໍຄືລົງໄປເລື້ອຍ ສາມຊັ້ນນະ ຊັ້ນລະປະມານສັກ 20 ແມັດພຸ້ນລະ ປະມານ 20 ແມັດນະ ປະມານສາມຊັ້ນ ແຕ່ລົງໄປເລື້ອຍ ລົງໄປເລື້ອຍໃຕ້ດິນນະ ໂຫ ໃຕ້ດິນສຸດໆເລີຍອະ. ອັນນີ້ກໍເຖິງແບບເຮົາລໍແລ້ວບັດ ກໍຕ້ອງລໍຢູ່ຊານຊາລາລົດ ລໍລົດມາເນາະພີ່ນ້ອງ. ຈັກຄາວດຽວ ລົດນີ້ຊິບໍ່ດົນເດ້ພີ່ນ້ອງ ບໍ່ເກີນ 5 ນາທີ ແປັບດຽວອະ ມາ ເຮົາກໍເຂົ້າຕໍ່ເລີຍ. ອັນນີ້ວ່າຊິຕັດຕໍ່ແບບໄວໆແດ່ເນາະ ອາດຊິແບບບໍ່ໄດ້ແບບ ເຂົາເອີ້ນຫຍັງວະ ແບບໄປຫຍຸ້ງຕິດນູ້ນຕິດນີ້ນະ ຄືໂດດໆໄປເລີຍ. ຄັນຊັ້ນມັນຊິຍາວ ມັນຊິເປັນຄລິບທີ່ແບບຍາວ ເພາະວ່າຖ່າຍຖືວ່າແບບຫຼາຍນາທີເຕີບພີ່ນ້ອງ ກໍເລີຍຕັດແບບ ໃຫ້ມັນແບບວ່າກະຊັບແບບວ່າສັ້ນໆນະ ງ່າຍໆ. ອັນນີ້ກໍມາຮອດແລ້ວເນາະ ມາຮອດອັນສະຖານີເຕົາປູນແລ້ວ ກໍຄືບາດນີ້ບືນຂຶ້ນຂັ້ນໄດບາດນີ້ພີ່ນ້ອງ. ໂອ້ ຄົນທີ່ແບບວ່າບໍ່ໄຫວກໍຂຶ້ນລິບ ແຕ່ວ່າມັນຫຼາຍຄົນກໍເລີຍ ບາງທີຄົນກໍຕ້ອງເລືອກແບບວ່າເໝືອນກັບລໍເພື່ອຂຶ້ນໄປກ່ອນ ແລ້ວກໍໄດ້ຄິວກ່ອນ ເພື່ອຈະໄດ້ເຂົ້າໄປນັ່ງໃນລົດນະ ປະມານນັ້ນ. ກໍເລີຍບືນຂຶ້ນບັນໄດກັນ ຄົນນັ່ງລິບກໍນັ່ງລິບ ມັນກໍມີລິບແດ່ລະ ແຕ່ວ່າເຮົາແບບຍັງບໍ່ແມ່ນຜູ້ເຖົ້າກັນຊິເວົ້າກັນນະ. ສ່ວນມາກວ່າເອງກໍບໍ່ເຄີຍຂຶ້ນລິບນະ ມີແຕ່ຂຶ້ນບັນໄດລະ ເພາະວ່າຄົນມານີ້ ໂອ້ໂຫ ຄົນຫຼາຍ. ເພາະວ່າຖ້າເປັນສາຍອັນນີ້ ລົດໄຟສາຍສີມ່ວງນີ້ຊິໄປເຕົາປູນນີ້ ລົດໄຟສາຍສີມ່ວງຊິໄປນົນທະບູລີ ໄປສຸດສາຍຢູ່ສະຖານີຄອງບາງໄຜ່ເນາະ ບາງບົວທອງພຸ້ນລະ. ແລ້ວຄົນກໍຖືວ່າມັນເປັນລອບແບບ ພໍລອບເດິກແລ້ວພີ່ນ້ອງ ຄົນຈາກກຸງເທບເນີ້ຍ ຖ້າເປັນສັງເກດນະ ຕອນເຢັນໆ ຕອນແລງໆເນີ້ຍ ຈາກກຸງເທບນັ່ງໄປນົນທະບູລີ ນັ່ງໄປຄອງບາງໄຜ່ນີ້ ສາຍສີມ່ວງນີ້ຊິແໜ້ນ ຄົນຫຼາຍ. ແຕ່ຖ້າຕອນເຊົ້ານີ້ ຊິມາຈາກບາງບົວທອງແຖວບາງໃຫຍ່ນີ້ ເຂົ້າມາກຸງເທບນີ້ ເຂົ້າມາເຕົາປູນນີ້ຫຼາຍຄົນ. ຕອນເຊົ້າຊິເຂົ້າ ຕອນແລງເພິ່ນຊິອອກເນາະ ເປັນເລື່ອງປົກກະຕິທີ່ຕອນເຊົ້າກະຕ້ອງຄົນເຂົ້າມາກຸງເທບ ກໍມາທຳງານທຳການ ຫຼືທຳມາຫາກິນຢູ່ໃນກຸງເທບ ຕອນເຢັນກໍກັບບ້ານເນາະ ບ້ານຢູ່ຈັງຫວັດນົນກໍຊິຫຼາຍເນາະ ຄົນນີ້ຖືວ່າແໜ້ນພີ່ນ້ອງ. ເນີ້ຍ ບ່າວເອມກໍຖ່າຍມາຮອດປະມານນີ້ແລ້ວ ກໍຄືໃຫ້ເບິ່ງແບບ ເຮົາແບບເດີນທາງແຄ່ສີ່ສະຖານີນະ ນີ້ມາຮອດອັນນີ້ເຕົາປູນກໍບໍ່ໄດ້ຖ່າຍຕໍ່ເນາະ ກໍປະມານນີ້ ແບບມາລໍລົດເນີ້ຍ ລົດເມ ເອີຍ ບໍ່ແມ່ນ ລົດໄຟຟ້າມາພໍດີ ກໍຕຽມຕົວຂຶ້ນລົດເນາະພີ່ນ້ອງເນາະ ກໍຕຽມຕົວລຸຍຂຶ້ນລົດ. ໂອ ພິ່ນກໍຕຽມສະຫຼອນຢູ່ເນາະພີ່ນ້ອງ ຕຽມ ເນຍ ຂາເຂົ້າມານີ້ ຂາເຂົ້າມາອອກໄປ ເຮົາກໍຂຶ້ນຕໍ່ເລີຍ.